ܫܠܡܐ ܥܠܘܟܘܢ، ܐܢܐ ܝܘܢ ܣܘܙܢ، ܡܩܪܝܢܬܐ ܕܡܠܘܐܐ ܕܐܝܬܠܢܝ ܟܝܡܝܐ، ܣܕܪܐ ܕܐܝܬܠܢܝ 12 ܝܘܠܦܢܝܐ. ܐܕܝܘܡ ܬܡܡܚ ܠܗ ܕܪܣܐ ܕܝܢ، ܦܘܥܠܐ ܕܫܝܦܬܐ، ܐܘ ܦܘܥܠܐ ܕܐܪܒܥܐ ܦܘܥܠ̈ܐ ܗܕܡܝ̈ܐ، ܐܡܝܪܢܝ ܐܪܒܥܐ ܦܘܥܠ̈ܐ ܐܝܬܠܗ، ܠܐܟܐ ܦܘܥܠܐ ܕܡܚܠܦܬܐ ܝܠܗ، ܘܬܪܝ ܡܙܝܕܬܐ، ܘܠܘܬܐ ܐܝܬܠܢܝ، ܐܕܝܘܡ ܐܝܬܠܢܝ ܦܘܥܠܐ ܕܫܝܦܬܐ. ܐܘ ܦܘܥܠܐ ܐܚܪܝܐ ܕܐܝܬܠܢܝ ܓܘ ܦܘܥܠ̈ܐ ܗܕܡܝ̈ܐ، ܐܝܓܗ ܦܥܠܝ ܡܢ ܚܕܕܐ. ܐܬܝܢ ܚܙܝܢ ܦܘܥܠܐ ܕܫܝܦܬܐ ܡܘܕܝ ܝܠܗ ܒܐܡܪܐ. ܦܘܥܠܐ ܕܫܝܦܬܐ ܝܠܗ ܦܘܥܠܐ ܫܝܦ ܓܘܗ ܚܕ ܕܩܬܐ ܦܫܝܛܬܐ، ܚܕ ܕܩܬܐ ܦܫܝܛܬܐ، ܐܝܢܝ ܕܩܬܐ ܗܘܝܐ؟ ܒܣ ܗܘܝܐ ܠܝ ܦܫܝܛܬܐ ܓܘ ܕܝܗ. ܐܝܟ ܡܝܐ ܐܘ ܐܡܘܢܝܐ. ܡܢ ܕܐܢܝ ܐܝܬܠܢ ܢܬܪܐ ܕܟܪܒܘܢ ܫܒܒܐ، ܡܢ ܢܬܪܐ ܕܟܪܒܘܢ ܗܘܝ ܫܒܒܐ ܓܘ ܕܩܬܐ ܗܕܡܝܬܐ، ܓܘ ܕܩܬܐ ܗܕܡܝܬܐ. ܐܬܝܢ ܚܙܝܢ ܐܝܬܠܝ ܛܘܦܣܐ ܠܐܟܐ. ܐܢ ܐܢܐ ܡܘܫܚܢܝ ܐܝܬܢܘܠ ܒܐܝܬܘܬܐ ܕܐܢܝ ܚܡܘܨܐ ܕܟܒܪܝܬܝܟ ܚܝܠܢܐ، ܒܬܪ ܫܝܦܬܐ ܕܕܩܬܐ ܕܡܝܐ ܘܛܪܣ ܐܬܝܠܝܢ، ܘܛܪܣ ܐܠܢܝ ܐܬܝܠܝܢ. ܡܘܕܝ ܐܝܬܠܢܝ ܠܐܟܐ؟ ܐܢ ܐܬܝܢ ܚܙܝܢ، ܐܘܐ ܝܠܗ ܡܘܕܝ؟ ܐܝܬܢܘܠ. CH ܐܝܬܠܢܝ ܠܐܟܐ ܐܝܬܢܘܠ، CH ܐܝܬܠܢܝ ܠܐܟܐ 3، CH ܐܝܬܠܢܝ 2، OH. ܐܘܐ ܝܠܗ ܐܝܬܢܘܠ ܐܝܬܠܝ ܠܐܟܐ. ܝܠܗ ܡܘܕܝ؟ ܐܝܬܢܘܠ ܐܝܬܠܝ ܠܐܟܐ. ܐܝܓܗ ܕܐܢܐ ܡܫܚܢܢܗ، ܡܫܚܢܬܐ ܝܠܗ، ܡܢ ܕܡܫܚܢܬܐ ܐܝܬܠܢܝ ܠܐܟܐ ܡܘܕܝ؟ ܚܡܘܨܐ ܕܟܒܪܝܬܝܟ ܚܝܠܢܐ. ܚܡܘܨܐ ܕܐܢܝ ܟܒܪܝܬܝܟ ܚܝܠܢܐ. ܡܘ ܝܥܒܕ ܐܠܢܝ ܠܐܟܐ؟ ܡܘܕܝ ܝܥܒܕ ܐܠܝ ܠܐܟܐ؟ ܐܝܐ ܐܢܐ ܬܪܝ ܟܪܒܘܢ ܫܒܒܐ. ܐܟܐ ܓܘ ܚܕ ܕܩܬܐ، ܡܬܡܘ ܒܠܐ، ܓܘ ܫܝܦܬܐ ܗܘܐ ܠܝ ܚܕ ܕܩܬܐ، ܚܕ ܕܩܬܐ ܓܘ ܗܘܠܗ ܦܥܠܢܐ. ܦܝܫܝ ܫܝܦܐ ܢܬܪܐ ܡܢ ܬܪܝܢ ܢܬܪ̈ܐ ܕܟܪܒܘܢ ܫܒܒܐ، hydrogen ܡܐܟܐ، OH ܡܐܟܐ. ܐܝܕܢ ܠܐܟܐ ܦܠܛ ܠܗ ܐܝܟ ܕܩܬܐ ܕܡܝܐ. ܕܐܢ ܦܠܛ ܠܗ ܐܝܟ ܕܩܬܐ ܕܡܝܐ. ܐܝܕܢ ܐܢܐ ܐܝܓܗ ܫܝܦܢܗ ܐܝܐ، ܐܝܐ ܘܐܝܐ ܐܙܠܝ ܡܢ ܚܕܕܐ، ܐܝܐ ܡܘ ܦܝܫܐ ܠܝ؟ ܦܝܫܐ ܠܝ ܕܝܪܐ ܠܐܟܐ ܘܦܐܫ ܠܝ ܐܣܪܐ ܡܙܕܘܓܢܐ. ܕܐܢ ܦܠܛ ܠܗ ܐܣܪܐ، ܡܢ ܗܘܠܗ ܗܘܐ ܠܢ ܠܐܟܐ ܣܒܝܥܐ، ܦܐܫ ܠܢ ܐܣܪܐ ܡܙܕܘܓܢܐ، ܗܘܠܗ ܠܐ ܣܒܝܥܐ. ܐܝܕܢ ܡܬܢ ܠܒܠܝ إنه ܟܠ ܦܘܥܠܐ ܕܫܝܦܬܐ، ܟܠ ܦܝܫܐ ܝܠܗ ܦܘܥܠܐ ܗܦܟܝܐ ܠܕܐܢܝ ܐܝܬܠܢܝ ܠܐܟܐ ܠܡܙܝܕܬܐ. ܦܘܥܠܐ ܕܫܝܦܬܐ ܝܠܗ ܦܘܥܠܐ ܗܦܟܝܐ ܓܘ ܦܘܥܠܐ ܕܡܙܝܕܬܐ. ܓܘ ܡܙܝܕܬܐ ܐܢܐ ܗܘܠܗ ܠܐ ܣܒܝܥܐ، ܬܘܕܢܗ ܡܪܟܒܐ ܣܒܝܥܐ. ܡܢ ܡܪܟܒܐ ܠܐ ܣܒܝܥܐ، ܬܘܕܢܗ ܡܪܟܒܐ ܣܒܝܥܐ. ܓܘ ܫܝܦܬܐ ܡܪܟܒܐ ܗܘܐ ܠܝ ܣܒܝܥܐ، ܒܣ ܩܝܡܢ ܒܫܝܦܬܐ ܚܕ ܕܩܬܐ ܦܫܝܛܬܐ ܡܢ ܡܪܟܒܐ، ܛܪܣ ܠܝ ܠܐܟܐ ܡܪܟܒܐ ܠܐ ܣܒܝܥܐ. ܝܠܗ ܠܐܟܐ ܐܬܝܠܝܢ، ܐܝܐ ܝܠܗ ܡܝܐ، ܐܘܐ ܝܠܗ ܐܬܝܠܝܢ ܝܢ ܐܝܬܝܢ. ܝܢ ܐܝܬܝܢ ܐܝܬܠܝ ܠܐܟܐ، ܝܠܗ ܡܪܟܒܐ ܣܒܝܥܐ. ܦܪܩ ܠܢܝ ܐܕܫܬ، ܐܝܬܠܢܝ ܠܐܟܐ ܦܘܥܠܐ ܗܕܡܝܐ. ܐܕܝܘܡ ܗܕܝܐ ܐܝܬܠܢܝ ܗܘ ܡܢܕܝ ܐܚܪܝܐ ܐܝܬܠܝ ܠܐܟܐ ܝܠܗ ܣܗܡܐ ܪܒܝܥܐ، ܝܠܗ ܦܘܠܝܡܪ̈ܐ. ܡܘܕܝ ܐܝܬܠܢܝ؟ ܦܘܠܝܡܪ̈ܐ ܐܝܬܠܝ ܠܐܟܐ. ܐܬܝܢ ܚܙܝܢ ܦܘܠܝܡܪ̈ܐ ܡܘܕܝ ܝܠܗ، ܡܘܕܝ ܐܕܫܬ ܦܘܠܝܡܪ̈ܐ، ܡܘܕܝ ܝܠܗ ܦܘܥܠܐ ܕܦܘܠܝܡܪ̈ܐ، ܡܘܕܝ ܝܠܗ ܦܘܥܠܐ ܕܦܘܠܝܡܪ̈ܐ. ܐܢ ܐܬܝܢ ܚܙܝܢ ܦܘܠܝܡܪ̈ܐ ܠܐܟܐ ܝܠܗ ܡܪܟܒܐ ܝܢ ܕܩܬܬ̈ܐ ܓܘܪ̈ܐ، ܪܒܐ ܓܘܪ̈ܐ. ܪܘܪܘܢܐ ܐܝܬܠܢܝ ܠܐܟܐ ܝܢ ܓܘܪ̈ܐ ܪܒܐ. ܐܝܕܢ ܠܐܟܐ ܐܝܬܠܢܝ ܣܗܡܐ ܕܐܪܒܥܐ ܝܠܗ ܦܘܠܝܡܪ̈ܐ. ܦܘܠܝܡܪ̈ܐ ܝܠܗ ܡܢ ܐܕܫܬ ܡܪܟܒܐ ܗܕܡܝܐ، ܝܠܗ ܡܢ ܐܕܫܬ ܡܪܟܒܐ ܗܕܡܝܐ. ܦܘܠܝܡܪ̈ܐ ܝܠܗ ܕܩܬܬ̈ܐ ܪܘܪܘܢܐ ܐܝܬܠܢܝ ܠܐܟܐ ܪܒܐ ܓܘܪ̈ܐ. ܕܐܢ ܛܪܣܝ ܡܢ ܡܢܝܢܐ ܐܝܬܠܢܝ ܪܒܐ، ܪܒܐ، ܐܢ ܐܝܬܠܢܝ ܠܐܟܐ ܡܢ ܚܕܝܘܬ̈ܐ ܙܥܘܪ̈ܐ، ܦܝܫܝ ܩܪܝܐ ܡܘܢܝܡܪ̈ܐ. ܩܪܝܐ ܡܘܢܝܡܪ̈ܐ. ܡܘܢܝܡܪ̈ܐ. ܐܣܪܝ ܡܬܚܐ ܦܘܥܠܐ ܗܕܡܝܐ. إذن polymerات ܝܠܗ ܕܩܘܬܐ ܪܒܐ ܓܘܪܐ، ܪܘܪܘܢܐ ܗܘܐ ܠܝ. ܝܐ ܝܠܗ ܬܪܨܝ ܡܢ ܡܢܝܢܐ ܪܒܐ ܓܘܪܐ، ܐܝܬܠܢ 100 ܡܢܝܢܐ، ܚܕ ܣܢܬܐ ܒܚܝܐ ܡܢ ܕܩܬܬ̈ܐ ܙܥܘܪ̈ܐ، ܝܠܗ ܡܘܕܝ ܠܐܟܐ ܚܕܝܘܬ̈ܐ ܙܥܘܪ̈ܐ ܦܝܫܝ ܩܪܝܐ monomerات. إذن ܠܐܟܐ polymerات ܚܕܝܘܬ̈ܐ ܕܝܗ ܐܝܢܝ ܝܠܗ؟ monomerات. ܚܕܝܘܬ̈ܐ ܐܝܢܝ ܝܠܗ؟ monomerات. ܐܢ ܚܕܝܘܬ̈ܐ ܙܥܘܪ̈ܐ ܬܪܨ ܡܢܗ polymerات ܝܠܗ monomerات. ذنن ܝܠܗ ܐܝܢܝ ܝܠܗ؟ monomerات. إذن ܐܬܝܢ ܚܙܝܢ monomerات ܡܘܕܝ ܝܠܗ. ܡܘܕܝ ܝܠܗ monomerات؟ ܡܘܕܝ ܝܠܗ؟ ܝܠܗ ܚܕܝܘܬ̈ܐ ܙܥܘܪ̈ܐ. ܐܘ ܓܘܪܐ ܗܘܐ ܠܝ ܚܕܟܡܐ ܓܗ̈ܐ، ܚܕܟܡܐ ܡܢܗ ܓܘܪܐ ܗܘܐ ܠܢܝ. ܐܣܪܝ ܥܡ ܚܕܕܐ ܘܬܪܨܝ ܡܢܗ polymerات. إذن ܐܢ ܚܕܝܘܬ̈ܐ ܙܥܘܪ̈ܐ ܝܬܪܨ ܡܢܗ polymerات ܡܘܕܝ ܝܠܗ؟ monomerات. monomerات. ܐܬܝܢ ܚܙܝܢ ܐܢܐ polymerات ܡܘܕܝ ܝܠܗ، polymerات ܡܘܕܝ ܝܠܗ، ܒܣ ܡܘܕܝ ܝܢ ܡܨܘܘܬܐ، polymerات ܡܘܕܝ ܝܠܗ. ܐܝܬܠܝ polymerات ܟܢ ܟܝܢܝܐ ܬܪܝ ܐܕܫ̈ܐ ܡܢܗ، ܐܝܬܠܢ ܐܕܫܐ ܗܘܐ ܠܝ ܟܝܢܝܐ، ܘܐܝܬܠܢ ܐܕܫܐ ܗܘܐ ܠܝ ܨܢܘܥܬܢܝܐ. إذن ܐܝܬܠܢ ܬܪܝ ܐܕܫ̈ܐ ܡܢ polymerات، polymerات ܟܝܢܝܐ ܘpolymerات ܡܘܕܝ ܐܝܬܠܢ ܠܐܟܐ؟ ܨܢܘܥܬܢܝܐ. Polymerات ܟܝܢܝܐ ܡܚܕܢܝ ܐܝܬܠܢ ܠܐܟܐ ܓܪܓ ܝܪܢܢܐ. ܐܝܟ cellulose. Cellulose ܕܐܝܬܠܢ ܓܘ ܝܥܝܬܐ، ܐܢܐ ܛܪܦܐ ܕܐܝܬܠܢ ܠܐܟܐ، خضروات ܐܝܬܠܝ ܠܐܟܐ، ܐܝܬܠܝ cellulose ܓܘܗ، ܝܠܗ cellulose. ܐܝܟ cellulose. ܐܝܬܠܢ ܝܠܗ ܡܢ ܐܕܫ̈ܐ ܕܐܢܝ ܐܝܬܠܢ ܠܐܟܐ polymerات ܟܝܢܝܐ، cellulose. ܢܫܐ، ܢܫܐ ܐܝܬܠܝ ܠܐܟܐ، ܗܡ ܗܘ ܝܠܗ ܡܢ ܐܕܫ̈ܐ ܕpolymerات. Protein ܐܝܬܠܢ ܠܐܟܐ، ܗܡ ܐܢܝ ܝܠܗ ܡܢ ܐܕܫ̈ܐ ܕpolymerات. بروتينات ܐܝܬܠܢ. ܢܫܐ ܐܝܬܠܝ ܠܐܟܐ ܕܡܦܠܚܚ ܠܗ. ܐܬܝܢ ܚܙܝܢ ܨܢܘܥܬܢܝܐ. ܨܢܘܥܬܢܝܐ ܐܝܟ ܕܐܢܝ ܐܝܬܠܢ ܠܐܟܐ ܟܠܗ ܐܕܫ̈ܐ ܕܦܠܣܬܝܟܐ. ܟܠܗ ܐܕܫ̈ܐ ܕܦܠܣܬܝܟܐ ܘܠܝܦܐ ܨܢܘܥܬܢܝܐ. ܘܠܝܦܐ ܨܢܘܥܬܢܝܐ. ܡܚܕܢܝ ܐܝܬܠܢ nylon. ܠܘܢ ܐܝܬܠܢ 66 ܗܡ ܗܘ ܝܠܗ ܡܢ ܐܕܫ̈ܐ ܕpolymerات. ܐܝܬܠܢ ܠܐܟܐ ܨܢܘܥܬܢܝܐ. إذن ܕܝܠܝ ܐܢܐ ܐܕܫ̈ܐ ܕpolymerات ܐܝܢܝ ܘܐܝܢܝ ܝܠܗ؟ Cellulose، protein ܝܠܗ ܡܢ ܐܕܫ̈ܐ ܕܟܝܢܝܐ ܘܢܫܐ ܐܝܬܠܝ ܠܐܟܐ، ܘܨܢܘܥܬܢܝܐ ܝܠܗ ܦܠܣܬܝܟܐ ܘܠܝܦܐ ܘܐܝܬܠܢ nylon 66 ܝܠܗ ܡܢ ܐܕܫ̈ܐ ܕܐܢܝ. ܐܬܝܢ ܚܙܝܢ ܠܐܟܐ ܐܕܫ̈ܐ ܕܡܘܕܝ ܐܝܬܠܝ ܠܐܟܐ؟ Polymerات. ܠܦܘܬ ܡܫܚܢܬܐ ܠܐܟܐ. ܠܦܘܬ ܡܫܚܢܬܐ. ܚܕܟܡܐ ܗܘܐ ܠܝ ܠܐܟܐ ܐܕܫ̈ܐ ܕpolymerات ܗܘܐ ܠܝ ܣܬܝܬܐ، ܘܚܕܟܡܐ ܡܢܝܗܝ ܗܘܐ ܠܢ ܠܐ ܣܬܝܬܐ. ܠܐ ܣܬܝܬܐ. ܘܚܕܟܡܐ ܡܢܗ ܗܘܐ ܠܝ polymerات ܣܬܝܬܐ. Polymerات ܣܬܝܬܐ، ܐܝܬܠܢ ܠܐ ܣܬܝܬܐ، ܝܠܗ polymerات ܦܫܪܝ ܓܘ ܡܫܚܢܬܐ، ܦܫܪܝ ܓܘ ܡܫܚܢܬܐ، ܘܐܝܬܢ ܡܨܝܢܬܐ ܝܠܗ ܬܢܝܬܐ ܬܪܨܬܝ. ܡܨܢܝܬܐ ܬܢܝܬܐ ܬܪܨܬܝ. ܐܢܐ ܡܢ ܡܨܢ ܡܫܚܢܢܗ ܘܡܨܢ ܬܢܝܢ ܬܪܨܢܗ ܚܕܟܡܐ ܓܗ̈ܐ ܐܚܪ̈ܢܐ، إعادة تدوير ܕܝܗܝ ܡܨܚ ܕܥܒܕܚ ܠܗ. Polymerات ܐܝܬܠܢ ܠܐܟܐ ܣܬܝܬܐ ܠܐ ܦܫܪܝ ܓܘ ܡܫܚܢܬܐ. ܠܐ ܦܫܪܝ ܓܘ ܡܫܚܢܬܐ ܘܢܛܪܝ ܥܠ ܐܣܟܐ ܡܝ. ܘܢܛܪܝ ܠܐܣܟܐ ܡܝ. إذن ܐܢܐ ܐܝܬܠܝ ܦܘܬ ܡܫܚܢܬܐ، ܚܕܟܡܐ ܡܫܚܢܚ ܠܗ، ܡܨܢ ܐܢܐ ܡܫܚܠܦܢܗ، ܡܨܢ ܐܢܐ ܬܢܝܢ ܬܪܨܬܐ ܕܝܗ، ܐܡܪܚ ܠܗ ܠܐ ܣܬܝܬܐ. ܘܚܕܟܡܐ ܡܢܝܗܝ ܐܝܬܠܢ ܠܐܟܐ ܠܐ ܡܨܚ ܐܚܢܝ ܡܫܚܠܦܚ ܠܗ، ܠܐ ܦܝܫܠܗ ܓܘ ܡܫܚܢܬܐ ܘܠܐ ܝܠܗ ܡܨܝܢܬܐ ܢܛܪܬ ܐܣܟܡܐ ܕܝܢ، ܠܐ ܡܨܢ ܬܢܝܢ ܚܕ ܒܐܚܪܢܐ ܡܛܪܨܚ ܠܗ. ܐܬܝܢ ܚܙܝܢ ܒܢܝܢܐ ܪܘܟܒܝܐ، ܗܕܝܐ ܐܝܬܠܢܝ ܒܢܝܢܐ ܪܘܟܒܝܐ ܐܝܬܠܢܝ ܠܐܟܐ البوليمرات. مرات. ܐܝܬܠܢܝ ܬܠܬܐ ܫܡܢ̈ܐ. ܚܕ ܫܝ ܐܡܪܚ ܠܗ بوليمرات ܚܛܝ̈ܐ. ܚܕ ܫܝ ܐܡܪܚ ܠܗ بوليمرات ܐܝܬܠܢܝ ܠܐܟܐ ܦܥܘܝ̈ܐ. ܘܚܕ ܫܝ ܐܡܪܚ ܠܗ ܠܐܟܐ بوليمرات ܐܝܬܠܝ ܠܐܟܐ شبكية. ܐܝܬܠܢܝ ܬܠܬܐ ܫܝ ܡܢ بوليمرات ܠܦܘܬ ܪܘܟܒܐ ܒܢܝܢܝܐ ܕܗܘ. ܚܕ ܫܝ ܐܝܬܠܢܝ ܠܐܟܐ ܚܛܝ̈ܐ. إنه ܐܢܝ ܛܪܨܝ ܡܢ ܚܛܐ ܗܘܐ ܠܝ ܠܐܟܐ ܛܪܝܨܐ. ܕܝܢ ܛܪܨܝ ܡܢ ܚܛܐ ܛܪܝܨܐ. ܟܕ ܫܪܛܝ ܠܩܕܡܐ ܘܠܒܬܪܐ. ܫܪܛܝ ܐܝܬܠܢܝ، ܝܥܢܝ ܠܨܩܝ ܚܕ ܠܕܗܘ ܐܚܪܢܐ. ܕܝܢ ܓܪܛܝ ܪܫ ܚܕܕܐ، ܓܪܛܝ. ܟܕ ܫܪܛܝ ܪܫ ܚܕܕܐ ܒܬܪܐ ܓܘ ܡܫܚܢܬܐ. ܟܕ ܓܘ ܡܫܚܢܬܐ. ܫܪܛܝ ܓܘ ܡܫܚܢܬܐ، ܝܥܢܝ ܡܨܝ ܡܙܚܠܩܝ ܚܕ ܠܕܗܘ ܐܚܪܢܐ ܗܕܟܐ ܦܝܫܝ. ܫܪܛܝ ܪܫ ܚܕܕܐ ܓܘ ܡܫܚܢܬܐ ܕܝܗ. ܬܗܘܐ ܠܝ ܒܚܛܐ ܐܝܬܠܢܝ ܠܐܟܐ ܐܣܟܝܡܐ. ܦܥܘܢܝ̈ܐ ܠܐ ܫܪܛܝ ܪܫ ܚܕܕܐ. ܠܐ ܫܪܛܝ، ܫܪܥܝ ܪܫ ܚܕܕܐ ܒܦܫܝܛܘܬܐ. ܐܠܐ ܠܐ ܝܠܗܝ ܣܬܝܬܐ ܓܘ ܡܫܚܢܬܐ. ܕܐܟܝ ܗܘܐ ܠܢܝ؟ ܗܘܐ ܠܢܝ ܦܥܘܐ ܒܝܢܬܝܗܝ. ܗܘܐ ܠܝ ܦܥܘܐ. ܐܬܝܢ ܚܙܝܢ ܐܣܟܝܡܝ. ܗܘܐ ܠܢܝ ܗܕܟܐ. ܗܘܐ ܠܝ ܦܥܘܐ ܐܝܬܠܢܝ ܠܐܟܐ. ܕܝܢ، ܘܐܢܐ ܗܘܐ ܠܢܝ ܚܛܐ ܛܪܝܨܐ. ܐܣܟܝܡܐ ܬܠܬܐ ܐܝܬܠܝ ܠܐܟܐ. ܐܣܟܝܡܐ ܬܠܬܐ ܝܡܪܚ ܠܗ شبكية. ܐܣܟܝܡܐ ܬܠܬܐ ܝܡܪܚ ܠܗ ܚܒܫܝ ܥܠ ܐܣܪܐ. ܐܝܬܠܢܝ ܠܐܟܐ ܐܣܟܝܡܐ ܬܠܬܐ ܝܠܗ شبكية. ܚܒܫܝ ܥܠ ܐܣܪܐ. ܐܝܬܠܢܝ ܠܐܟܐ ܒܝܢ ܫܫܠܝܬܝ. ܠܐ ܩܝܠܝ ܐܝܬܠܢ ܠܐܟܐ ܫܪܥܝ ܝܠܗܝ ܡܢ ܐܕܫ̈ܐ ܣܬܝܬܐ ܚܡܝܡܘܬܢܝܐ. ܣܬܝܬܐ ܠܚܡܝܡܘܬܢܝܐ. ܝܥܢܝ ܠܐܟܐ ܐܝܬܠܢ ܐܣܪܐ ܒܝܢ ܕܐܢܝ، ܠܐ ܡܨܝ ܐܢܝ ܠܐܟܐ ܗܘܐ ܠܐܟܐ، ܠܐ ܡܨܝ ܫܪܛܝ ܡܢ ܚܕܕܐ، ܫܪܛܝ ܡܙܚܠܩܝ ܚܕ ܪܫ ܕܗܘ ܐܚܪܢܐ. ܕܝܢ، ܠܐ ܡܨܝ ܚܕ ܪܫ ܕܗܘ ܐܚܪܢܐ ܡܙܚܠܩܝ ܓܘ ܡܫܚܢܬܐ. ܐܝܕܢ ܬܗܘܝ ܣܬܝܬܐ ܠܐܟܐ ܚܡܝܡܘܬܢܐܝܬ. ܚܡܝܡܘܬܢܐܝܬ ܣܬܝܬܐ. ܐܕܫ̈ܐ ܕبوليمر، ܐܝܬܠܢܝ ܠܐܟܐ polyethylene. ܐܝܬܠܢܝ ܐܕܫ̈ܐ ܕpolyethylene، ܟܠ ܚܕ ܡܢܗ ܡܘܕܝ ܐܕܫ̈ܐ ܕpolyethylene. ܐܝܬܠܢܝ ܬܠܬܐ ܐܕܫ̈ܐ ܡܢ polyethylene. ܐܝܬܠܢܝ ܬܠܬܐ ܐܕܫ̈ܐ ܡܢ polyethylene. ܐܝ ܬܟܠܐ ܐܠܘܟܘܢ ܟܠܗ، ܒܣ ܡܚܙܚ ܠܘܟܘܢ، ܡܘܕܚܚ ܠܘܟܘܢ ܡܘܕܝ ܐܝܬܠܢܝ ܓܘܗ. ܐܕܫ̈ܐ ܕܐܝܬܠܢܝ ܠܐܟܐ polyethylene، ܐܣܟܝܡܐ، ܐܕܫ̈ܐ ܕpolyethylene. ܐܕܫܐ ܘܐܣܟܝܡܐ ܕpolyethylene ܐܝܬܠܝ ܠܐܟܐ. Polyethylene ܘܪܘܟܒܐ ܕܝܗ. ܐܝܬܠܢܝ ܗܘ ܩܕܡܝܐ ܝܠܗ ܩܪܝ ܠܗ H، ܐܝܬܠܢܝ DPE. ܝܠܗ polyethylene ܥܠܝܐ ܕܚܨܘܬܐ. ܐܟܝ ܬܪܝ ܝܠܗ، ܐܝܬܠܢ ܠܐܟܐ LDPE ܝܠܗ polyethylene. ܟܘܦܐ ܕܚܨܘܬܐ ܝܢ ܒܨܘܪܐ ܕܚܨܘܬܐ. ܘܬܠܬܐ ܕܝܠܗ ܠܐܟܐ ܝܠܗ polyethylene ܫܒܟܝܐ، ܐܝ ܦܝܫ ܩܪܝܐ CPE، polyethylene ܫܒܟܝܐ. ܝܥܢܝ ܐܢܐ ܬܠܬܐ ܐܕܫ̈ܐ ܡܢ polyethylene ܠܐܟܐ ܟܠܗ ܘܡܘܕܝ ܐܣܟܝܡܐ ܕܝܗ، ܝܥܢܝ ܐܕܫ̈ܐ ܕܐܝܬܠܢ ܪܘܟܒܐ. ܐܘ ܩܕܡܝܐ ܐܝܬܠܢ ܠܐܟܐ ܝܠܗ ܡܢ ܐܕܫ̈ܐ ܕܐܝܬܠܢ ܠܐܟܐ ܚܛܝܐ. ܬܓܐ ܒܐܣܟܝܡܐ ܚܛܝܐ. ܡܢ ܐܣܟܝܡܐ ܗܘܐ ܠܢ ܠܐܟܐ ܚܛܝܐ. ܘܬܪܝ ܗܘܐ ܠܝ ܡܢ ܐܕܫ̈ܐ ܦܥܘܢܝܐ. ܘܬܠܬܐ ܡܢ ܫܡܐ ܕܝܗ ܝܠܗ ܫܒܟܝܐ. ܝܠܗ ܫܒܟܝܐ. ܐܝܬܠܢ ܠܐܟܐ ܐܢܐ ܝܠܗ ܬܠܬܐ ܐܕܫ̈ܐ ܗܘܐ ܠܢ، ܐܘ ܝܠܗ ܒܘܫ ܣܬܝܬܐ ܚܡܝܡܘܬܢܝܐ. ܐܘ ܗܘܐ ܠܢ ܠܐܟܐ، ܐܘ ܝܠܗ ܠܐ ܣܬܝܬܐ. ܗܡ ܐܘ ܝܠܗ ܠܐ ܣܬܝܬܐ. ܠܐ ܣܬܝܬܐ ܕܚܡܝܡܘܬܢܝܐ، ܗܡ ܐܘ ܝܠܗ ܠܐ ܣܬܝܬܐ ܕܚܡܝܡܘܬܢܝܐ. ܗܕܝܐ ܐܬܝܢ ܚܙܝܢ ܠܐܟܐ ܐܕܫ̈ܐ ܕܦܘܥܠܐ، ܝܢ ܕܐܟܝ ܐܢܐ ܛܪܙܝ ܐܢܐ ܦܘܠܝܡܪ̈ܐ ܠܦܘܬ ܦܘܥܠܐ ܕܝܗܝ. ܐܕܫ̈ܐ ܕܦܘܥܠܐ، ܛܪܙܬܐ ܕܦܘܠܝܡܪ̈ܐ. ܗܕܡܝܐ ܠܦܘܥܠܐ ܕܦܘܠܝܡܪ̈ܐ. ܐܕܫ̈ܐ ܕܐܝܬܠܢ ܠܐܟܐ ܦܘܥܠܐ ܗܕܡܝܐ ܠܦܘܠܝܡܪ̈ܐ. ܐܝܬܠܢ ܬܪܝܢ ܐܕܫ̈ܐ ܡܢ ܦܘܥܠܐ. ܦܘܥܠܐ ܕܐܝܬܠܢ ܦܘܠܝܡܪ ܐܬܝܐ ܝܠܗ ܡܢ ܦܘܥܠܐ ܕܡܙܝܕܬܐ، ܐܡܪܚ ܦܘܠܝܡܪ̈ܐ ܕܡܙܝܕܬܐ. ܦܘܠܝܡܪ ܐܝܢܝ ܐܝܬܠܢ ܠܐܟܐ؟ ܦܘܠܝܡܪ ܕܡܙܝܕܬܐ. ܐܬܝܢ ܚܙܝܢ ܡܘܕܝ ܝܠܗ ܐܢܐ ܦܘܠܝܡܪ̈ܐ ܕܡܙܝܕܬܐ. ܘܛܪܨܝ ܡܢ ܦܘܥܠܐ ܡܙܝܕܬܐ ܒܝܢ ܡܘܢܘܡܪ ܪܬ، ܡܘܢܘܡܪ̈ܐ ܚܒܫܝ ܥܠ ܐܣܪܐ ܡܙܕܘܓܢܐ. ܐܬܡܘ ܒܠܐ ܡܢ ܫܡܐ ܡܙܝܕܬܐ، ܐܢܐ ܝܕܥܢ ܓܘ ܡܙܝܕܬܐ ܦܘܥܠܐ ܕܗܕܡܝܐ، ܓܘ ܡܙܝܕܬܐ ܦܘܥܠܐ ܕܡܙܝܕܬܐ ܠܗܕܡܝܐ، ܐܢܐ ܓܪܓ ܗܘܐ ܠܝ ܐܣܪܐ ܡܙܕܘܓܢܐ. إذن ܠܐܟܐ ܐܢܐ ܦܘܠܝܡܪ̈ܐ ܟܐ ܛܪܨܝ ܡܢ ܦܘܥܠܐ ܕܡܙܝܕܬܐ ܐܝܓܗ ܕܗܘܐ ܡܘܢܘܡܪ̈ܐ ܕܝܗ ܚܒܫ ܥܠ ܐܣܪܐ ܡܙܕܘܓܢܐ. ܥܠ ܐܣܪܐ ܡܘܕܝ ܗܘܐ ܠܝ؟ ܡܙܕܘܓܢܐ. ܐܣܪܐ ܐܝܢܝ ܝܠܗ؟ ܡܙܕܘܓܢܐ ܓܘ ܡܘܢܘܡܪ. ܐܢ ܠܐ ܗܘܐ ܠܝ ܐܣܪܐ ܡܙܕܘܓܢܐ، ܠܐ ܛܪܨ ܠܝ ܦܘܠܝܡܪ̈ܐ ܕܡܙܝܕܬܐ. ܕܝܠܢ ܠܐ ܛܪܨܝ ܐܠܝ ܦܘܠܝܡܪ̈ܐ ܕܐܢܝ ܐܝܬܠܢ ܠܐܟܐ ܕܡܙܝܕܬܐ. ܐܬܝܢ ܚܙܝܢ ܕܐܢܝ ܐܝܬܠܢ ܦܠܡܪܬܐ ܕܐܝܬܠܢ ܠܐܟܐ، ܛܘܦܣܐ ܐܝܬܠܢ ܠܐܟܐ، ܐܝܬܠܝ ܦܠܡܪܬܐ، ܐܝܬܠܢ ܒܠܡܪܬܐ ܕܐܬܝܠܝܢ. ܒܠܡܪܬܐ ܕܐܬܝܠܝܢ. ܐܝܬܠܝ ܠܐܟܐ ܒܠܡܪܬܐ ܕܐܬܝܠܝܢ، ܐܬܝܠܝܢ، ܗܘܠܗ ܐܝܬܠܢ ܒܝܢ ܟܪܒܘܢ ܢܬܪܝ ܟܪܒܘܢ، ܐܝܬܠܢ ܐܣܪܐ ܡܙܕܘܓܐ، ܡܢܝܢܐ ܪܒܐ ܡܢ ܡܕܘܡ، ܐܘܐ ܡܘܢܘܡܪ ܝܠܗ. ܐܘܐ ܝܠܗ ܡܘܢܘܡܪ. إذن ܓܘ ܦܘܥܠܐ ܕܡܙܝܕܬܐ، إذن ܠܐܟܐ ܦܐܫ ܠܝ CH2، ܐܣܪܐ ܡܙܕܘܓܐ ܦܪܕܢܝܐ، ܐܣܪ ܡܢܝܢܐ ܪܒܐ. ܕܝܠܢ ܛܪܨ ܠܝ ܬܘܪܐ ܐܣܪܐ، ܦܠܛ ܠܝ ܐܘܐ ܐܝܬܝܢ ܝܠܗ، ܝܢ ܐܬܝܠܝܢ ܝܠܗ، ܐܝܬܝܢ ܝܢ ܐܬܝܠܝܢ. ܡܘ ܦܐܫ ܠܝ؟ ܐܝܬܝܢ. ܐܝܬܢ. ܦܐܫ ܠܝ ܐܝܬܢ. ܦܘܠܝ ܐܝܬܢ. ܦܘܠܝ ܐܝܬܢ. ܕܝܠܢ ܦܘܠܝ ܐܝܬܢ. ܐܬܝܢ ܚܙܝܢ. ܟܠܗ ܐܕܫ̈ܐ ܡܛܛܐ ܐܝܬܠܝ ܠܐܟܐ ܟܝܢܝܐ، ܘܡܛܛܐ ܨܢܘܥܬܢܝܐ ܝܠܗ ܡܢ ܐܕܫ̈ܐ ܕܦܘܠܝܡܪ̈ܐ ܕܡܙܝܕܬܐ. ܕܐܢܝ ܦܘܠܝܡܪ̈ܐ ܕܡܙܝܕܬܐ. ܙܐ، ܡܘܢܘܡܪ ܡܪܬ ܕܡܛܛܐ ܟܝܢܝܐ ܦܐܫ ܩܪܝܐ، ܐܝܢܝ ܐܝܬܠܝ ܠܐܟܐ ܝܠܗ ܬܪܝ ܡܝܬܝܠ، ܡܝܬܝܠ ܐܝܬܠܝ ܚܕ، ܬܠܬܐ ܒܝܘܬܐ ܕܐܝܢ. ܐܘܐ ܡܘܢܘܡܪ ܝܠܗ ܡܛܛܐ ܟܝܢܝܐ. ܘܦܐܫ ܩܪܝܐ، ܐܝܢܝ ܐܝܬܠܢ ܠܐܟܐ ܐܝܙܘܦܪܝܢ. ܐܝܙܘܦܪܝܢ. ܕܐܢܝ ܐܝܙܘܦܪܝܢ. ܡܛܛܐ ܨܢܘܥܬܢܝܐ، ܡܘܢܘܡܪ ܝܠܗ، ܐܝܬܠܢ ܠܐܟܐ ܬܪܝ ܟܠܘܪܘ، ܚܕ، ܬܠܬܐ ܐܝܬܠܝ ܠܐܟܐ ܒܝܘܬܐ ܕܐܝܢ. ܘܦܐܫ ܩܪܝܐ، ܐܝܬܠܝ ܠܐܟܐ ܢܝܘܦܪܝܢ. ܢܝܘܦܪܝܢ. ܡܘ ܦܐܫ ܩܪܝܐ ܠܝ ܡܘܢܘܡܪ̈ܐ ܕܡܛܛܐ ܨܢܘܥܬܢܝܐ؟ ܡܘܢܘܡܪ̈ܐ ܕܡܛܛܐ ܨܢܘܥܬܢܝܐ. ܨܢܘܥܬܢܝܐ. ܕܐܢܝ، ܗܘ ܦܐܫ ܩܪܝܐ ܡܘܢܘܡܪ̈ܐ. ܐܬܝܢ ܚܙܝܢ ܦܘܥܠܐ ܕܐܝܬܠܝ ܠܐܟܐ. ܬܪܨܬܐ ܕܡܛܛܐ ܟܝܢܝܐ. ܟܝܢܝܐ، ܐܢ ܐܬܝܢ ܚܙܝܢ ܝܠܗ ܬܪܝ NCH2، CH2، ܐܝܬܠܝ ܠܐܟܐ CH، CH2، ܦܠܛ ܠܢ ܠܐܟܐ CH2، ܐܝܬܠܝ ܠܐܟܐ CH، ܐܝܬܠܝ ܠܐܟܐ 10. ܡܙܕܘܓܢܐ ܠܐܟܐ H، ܐܝܬܠܝ ܠܐܟܐ CH3، CH2، CH2، CH، ܐܝܬܠܝ ܠܐܟܐ ܐܝܐ. ܡܙܕܘܓܢܐ ܠܐܟܐ ܐܝܬܠܢ CH3، ܐܝܐ ܐܝܬܠܝ CH2. ܐܢ ܐܝܬܠܝ ܠܐܟܐ. ܘܠܟܢܐ ܝܠܗ ܥܡܠܝܬܐ ܥܒܪܬܐ ܒܝܢ ܕܩܬܬ̈ܐ ܕܐܝܬܠܝ ܠܐܟܐ ܦܘܠܝ ܐܝܙܘܦܪܝܢ ܫܒܒ̈ܐ ܓܘ ܡܫܚܢܬܐ ܥܡ ܟܒܪܝܬ ܠܬܪܨܬܐ ܕܡܛܛܐ ܒܘܫ ܛܡܝܡܐ. ܡܛܛܐ ܒܘܫ ܛܡܝܡܐ. ܡܛܛܐ ܐܝܬܠܢ ܠܐܟܐ ܒܘܫ ܛܡܝܡܐ ܗܘܐ ܠܝ. ܘܐܚܪܝܐ ܐܝܬܠܢ ܦܘܠܝܡܪ̈ܐ ܕܠܘܬܐ. ܦܘܠܝܡܪ̈ܐ ܐܝܬܠܢ ܠܐܟܐ ܕܠܘܬܐ. ܬܪܨܝܡܢ ܦܘܥܠܐ ܕܡܘܢܘܡܪ̈ܐ ܕܚܒܫܝ ܥܠ ܬܪܝ ܟܢܘܫܝܬ̈ܐ ܡܢ ܟܢܘܫܝܬ̈ܐ ܫܬܢܝ̈ܐ، ܡܥܒܕ ܕ20 ܡܘܢܘܡܪ̈ܐ ܒܬܪܝ ܡܘܢܘܡܪ̈ܐ ܐܚܪ̈ܢܐ. ܐܝܟ ܟܕ ܬܪܨ ܐܝܬܠܢ polyamide. ܘܡܢ ܐܕܫܐ ܝܠܗ nylon، ܠܘܢ 66. Nylon 66. ܚܘܫ polyamide، ܡܢ ܐܕܫܐ ܝܠܗ nylon 66. Polyamide ܚܘܫ ܥܠ ܟܢܘܫܬܐ ܐܝܬܠܢ ܫܬܢܝܬܐ ܝܠܗ COOCN، ܐܝܬܠܢ ܠܐܟܐ. ܐܢ ܚܙܝܡܘܢ ܬܪܝܢ ܟܢܘܫܝܬ̈ܐ ܫܬܢܝ̈ܐ ܐܝܬܠܗ. ܬܪܝܢ ܟܢܘܫܝܬ̈ܐ ܫܬܢܝ̈ܐ. ܐܚܢܝ ܦܘܥܠܐ ܕܐܝܬܠܝ ܠܐܟܐ، ܓܪܓ ܕܗܘܐ ܠܝ ܬܪܝܢ ܟܢܘܫܝܬ̈ܐ ܫܬܢܝ̈ܐ ܓܘ polymer، monomer ܕܝܗ. ܟܠ ܦܘܥܠܐ ܕܐܝܬܠܝ ܠܐܟܐ ܠܘܬܐ، ܚܘܫ monomer ܥܠ ܬܪܝܢ ܟܢܘܫܝܬ̈ܐ ܫܬܢܝ̈ܐ. ܫܬܢܝ̈ܐ. ܐܡܝܪܢ ܡܢ ܐܕܫܐ ܕܝܗ، ܐܝܕܢ ܐܝܢܝ ܐܝܬܠܢ ܟܢܘܫܝܬ̈ܐ ܐܝܬܠܢ ܠܐܟܐ، ܡܢ ܐܕܫܐ ܕܝܗ ܝܠܗ nylon 66. Polyamide ܝܠܗ ܡܢ ܐܕܫܐ ܕܝܗ nylon 66، ܐܝܬܠܗ ܬܪܝܢ ܟܢܘܫܝܬ̈ܐ ܫܬܢܝ̈ܐ ܠܐܟܐ ܓܘ ܕܝܗ. ܐܝܕܢ ܠܐܟܐ ܠܐ ܒܪܐ ܓܘ ܦܘܥܠܐ ܕܠܘܬܐ ܠܚܕ ܟܢܘܫܬܐ ܫܬܢܝܬܐ، ܓܪܓ ܗܘܐ ܠܝ ܬܪܝܢ ܟܢܘܫܝܬ̈ܐ ܫܬܢܝ̈ܐ ܕܬܪܨ ܠܝ ܐܢܐ ܠܐܟܐ ܡܘܕܝ؟ ܦܘܠܝܡܪ̈ܐ ܫܬܢܝ̈ܐ. ܦܘܠܝܡܪ̈ܐ ܫܬܢܝ̈ܐ. ܘܗܘܝܬܘܢ ܪܒܐ ܒܣܝܡ̈ܐ ܠܐܟܐ ܓܘ ܦܪܩܬܐ ܕܐܘܐ ܕܪܫܐ ܕܐܝܬܠܢ ܟܝܡܝܐ. ܒܣܝܡ̈ܐ.